ମୋର୍ ପିଲା ଆଜକା ନୂଆ ଡ୍ରେସ୍ ପିନ୍ଧିଛେ। ଆରେ କେତେ ଔଷଧ ହଉଛେ ଦେଖା। ବାବୁ ମହେଶ। ଆ ତ ବେଟା, ଏ ତୋର୍ ପଇସା କାଁ କଲୁ, ପଇସା? ମା କେ ପଇସା ଦେ। ଛି, ଅ। ଇଟା ଅ ରେ, ଇଟା ଅ, ଛି। ଏ ବୁଆ। ଏ ବୁଆ। ଏ ବୁଆ। ଇଟା ମୋର୍ ବୁହେନ୍, ମୋର୍ ସାଙ୍ଗେ କମେଡି କରସି। ଏ ଠୁକ୍ ଦ ବାବୁ, ଏ ତୋର୍ ନାନା କେ ଠୁକ୍, ଏ ତୋର୍ ନାନା କେ ପିଟବୁ ଯା। ତୋର୍ ନାନା କେନ ରେ, ତୋର୍ ନାନା? ଏ ବେଜା ବଲ୍ ଦେ। ଏ ବେଜା ବଲ୍ ଦେ। ଏ ବେଜା ବଲ୍ ଦେ ରେ। ଏ କୁକୁରା କେ ଚୋଲ୍ ଦେ। ଗୁଟେ ଦେ ଭାଇ, 5 ମିନିଟ୍ ଲାଗି ବାହାର କରିଦେବି ନା ଗୁଟେ। ଏ ଭାଗ କରୁଛୁ ନା ବେଟା, ଦେ। ହେତ୍କି ଦେସନ୍ ରେ ବେଟା, ଏଇ। କାଣା ଇଟା ଦଉଛୁ, ହେଁ? ଦେବତାକେ ଦେଲା ହେଲେ ଦଉଛୁ କେଁ? ଓହୋ, ମାନେ ବୁଢ଼ା ମନେ ହେନି ବୋ। ଦେ, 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 ମା, ଦେ, ପଛେ ଦବୁ, ଦେ। ଚିନି ମାନେ ରେ ପକେଇ ଦେ। ଦେ ରେ, ଖାଇଦେଲା ରେ ବେଟା, ଏ। ଖାଇବା ରେ। ହଁ, ଛେରିକେ ବି ଦେସୁ ବୋ। ଇଟା ତିନ୍ ପଟ୍ କମଲା ଆସିଛେ। ସିଂହ ଭାଇ ଭାଇ, ସିଂହ ଭାଇ ବା ବେଟା। ଏତ୍କି ଦେଖନା, ଆମର୍ ଗାଁ ଫୋକସ୍ ଟିକେ କର୍ମା। ବାଏ ବାଏ। ବାଢ଼ୁନ୍ କେନ୍ତା ବନାସେ ଦିନେ ଭିଡିଓ ବନାବ। ଏ ଘୋଡ଼ା ମାଡ଼ ଖାଇଲା ରେ, ଧିନ୍ ଧାକ୍ ଧା ଧିନ୍ ଧା ଧା, ହେନ ନାଚ, ହଁ, ଏ ପୁରା ବଢ଼ିଆ ଦିଶଲା ରେ। ଧିନ୍ ଧା, ଧିନ୍ ଧା, ଧିନ୍ ଧା, ମାଡ଼ ଖାଇଲା, ମାଡ଼ ଖାଇଲା, ଓ ବଇଲା, ଏ ଘୋଡ଼ା କେତେ ଦୂର ଗଲା ନ। ଶଲା ବାଙ୍କି ବସ୍ ନି ମିଲେ, ଜଙ୍ଗଲେ ଯାକି ବୁଲୁ। ହଁ, ହଁ, ଚଲ। ହଁ, ଇନ ବସ। ଇନ ବସ, ହୋ। ହଁ, ନି ଦେଖୁ, ଇନ ବସ, ହୋ। ଇନ ବସ। ଏ ଘୋଡ଼ା, ଇନ ବସି ଚଲ। ଘୋଡ଼ା। ଏ ଘୋଡ଼ା ବଡ଼େ ଦାଦା, ଆହୋ। ହେନ୍ତା ହେ ନା। ଧୀରେ ଧୀରେ କରି, ଧୀରେ ଧୀରେ କରି, ଧୀରେ ଧୀରେ କରି, ଦିନି ଦିନି ଦିନା ଗନା ଦୁର୍। ଦିନ ଦା, ଦା, ଦୁର୍, ଦିନ ଦା, ଦା, ଦୁର୍, ଦୁର୍, ଦୁର୍।